ኦሪት ዘፀአት ምዕራፍ 10። ወይቤሎ እግዚአብሔር ለሙሴ ባእ ኀበ ፈርዖን እስመ አነ አክበድኩ ልቦ ለፈርዖን ወለዐበይቱሂ ከመ ዕሩየ ይምጻእ ተአምርየ ላዕሌሆሙ ወከመ ትንግሩ ለደቂቅክሙ ወለደቂቀ ደቂቅክሙ ኵሎ ዘተሳለቁ ላዕለ ግብፅ ወተአምርየ ዘገበርኩ ቦሙ ወተአምሩ ከመ አነ ውእቱ እግዚአብሔር። ወቦኡ ሙሴ ወአሮን ኀበ ፈርዖን ወይቤልዎ ከመዝ ይቤ እግዚአብሔር አምላከ ዕብራውያን እስከ ምንትኑ ተዐቢ ኀፊሮትየ ወኢትፌኑ ሕዝብየ ከመ ይፀመዱኒ። ወእመሰ አበይከ ፈንዎተ ሕዝብየ ናሁ አነ አመጽእ ጌሠመ ዘጊዜ አንበጣ ብዙኀ ዲበ ኵሉ አድባሪከ ወይከድን ገጻ ለምድር ወኢትክል ርእዮታ ወይበልዕ ኵሎ ዘተርፈ ውስተ ምድር ዘአትረፈ በረድ ወይበልዕ ኵሎ ዕፀ ዘአብቈልክሙ ውስተ ምድር ወይመልእ አብያቲከ ወዘዐበይትከ ወኵሎ አብያተ ዘውስተ ምድረ ግብፅ ዘአመ ኮኑ ይርእዩ አበዊክሙ ወኢእምቅድሜክሙ ወኢአማሁቶሙ እምአመ ተፈጥሩ አሕዛብ ውስተ ምድር እስከዛ ዕለት። ወተግኅሡ ወወፅኡ እምኀበ ፈርዖን። ወይቤልዎ ዐበይቱ ለፈርዖን እስከ ማእዜኑ ትከውን ላዕሌነ ዛቲ እኪት ዕጽብት ፈኑ ሰብአ ከመ ይፀመድዎ ለእግዚአብሔር አምላኮሙ። አው እንዘ ተአምርኑ ትፈቅድ ከመ ትትሐጐል ምድረ ግብፅ። ወጸውዕዎሙ ለሙሴ ወለአሮን ኀበ ፈርዖን ወይቤሎሙ ፈርዖን ሑሩ ወተፀመድዎ ለእግዚአብሔር አምላክክሙ ወባሕቱ መኑ ወመኑ አንትሙ እለ ተሐውሩ። ወይቤሎ ሙሴ ምስለ ወራዙቲነ ወአእሩጊነ ወምስለ ደቂቅነ ነሐውር ወአዋልዲነ ወአባግዒነ ወአልህምቲነ ንወስድ እስመ በዓለ እግዚአብሔር አምላክነ ውእቱ። ወይቤሎሙ ፈርዖን ይኩን ከመዝ እግዚአብሔር ምስሌክሙ። ናሁ ኪያክሙሰ እፌኑ ወደቂቀክሙ አእምሩኬ ከመ እኪተ ትሔልዩ ከመዝኑ የሐውር ሰብእ ዘይፀመዶ ለእግዚአብሔር። ምንተ እንከ ተኀሥሡ። ወአውፅእዎሙ አፍአ እምገጸ ፈርዖን ለሙሴ ወለአሮን። ወይቤሎ እግዚአብሔር ለሙሴ ስፋሕ እዴከ ዲበ ምድረ ግብፅ ወይዕርግ አንበጣ ዲበ ምድር ወይብላዕ ኵሎ ሣዕረ ምድር ወኵሎ ፍሬ ዕፅ ዘአትረፈ በረድ። ወአልዐለ ሙሴ በትሮ ውስተ ሰማይ ወአምጽአ እግዚአብሔር ነፋሰ አዜብ ውስተ ምድር ኵላ ይእተ ዕለተ ወኵሎ ሌሊተ እስከ ይጸብሕ። ወዝኩ ነፋሰ አዜብ ነሥኦ ለአንበጣ ወአምጽኦ ኀበ ምድረ ግብፅ ወነበረ ዲበ ኵሉ ምድረ ግብፅ ብዙኅ ጥቀ ወዕዙዝ ዘእምቅድሜሁ ኢኮነ ከማሁ አንበጣ ወእምድኅሬሁ ኢይከውን ከማሁ። ወከደነ ገጻ ለምድር ወማሰነት ምድር ወበልዐ ኵሎ ሣዕረ ምድር ወኵሎ ፍሬ ዕፅ ዘተርፈ እምበረድ ወኢተርፈ ሐመልማል ውስተ ዕፀው ወኢአሐዱሂ ወኢውስተ ኵሉ ሣዕረ ሐመልማል በኵሉ ምድረ ግብፅ። ወአፍጠነ ፈርዖን ጸውዖቶሙ ለሙሴ ወለአሮን ወይቤሎሙ አበስኩ ቅድመ እግዚአብሔር አምላክክሙ ወዲቤክሙ። ስረዩ እንከ ይእዜኒ ዓዲ አበሳየ ወጸልዩ ኀበ እግዚአብሔር አምላክክሙ ያሰስል እምኔየ ዘሞት ይሰስል እምኔየ ዝ ሞት። ወወፅአ ሙሴ እምኀበ ፈርዖን ወጸለየ ኀበ እግዚአብሔር። ወሜጠ እግዚአብሔር ነፋሰ እምባሕር ዐቢይ ወነሥኦ ለአንበጣ ወወሰዶ ውስተ ባሕረ ኤርትራ ወኢተርፈ ወኢአሐዱ አንበጣ ውስተ ኵሉ ምድረ ግብፅ። ወአጽንዐ እግዚአብሔር ልቦ ለፈርዖን ወኢፈነዎሙ ለደቂቀ እስራኤል። ወይቤሎ እግዚአብሔር ለሙሴ ስፋሕ እዴከ ውስተ ሰማይ ወይኩን ጽልመት ውስተ ኵሉ ምድረ ግብፅ ጽልመት ዘይትገሠሥ። ወሰፍሐ እዴሁ ሙሴ ውስተ ሰማይ ወኮነ ጽልመት ወቆባር ውስተ ኵሉ ምድረ ግብፅ ሠሉሰ ዕለተ። ወኢርእየ አሐዱ ካልኦ ወአልቦ ዘተንሥአ እምስካቡ ሠሉሰ ዕለተ። ወለኵሉ ደቂቀ እስራኤል፣ ደቂቀ እስራኤልሰ በርሀ በኵሉ ኀበ ሀለዉ። ወጸውዖሙ ፈርዖን ለሙሴ ወለአሮን ወይቤሎሙ ሑሩ ወተጸመድዎ ለእግዚአብሔር አምላክክሙ እንበለ አባግዒክሙ ወአልህምቲክሙ ዘተኀድጉ ወደቂቀክሙሰ ንሥኡ ምስሌክሙ። ወይቤሎ ሙሴ ለፈርዖን አልቦ አንተኑ ዓዲ ትሁበነ ለመሥዋዕት ዘንገብር ለእግዚአብሔር አምላክነ። እብነኑ ንገብር ወእንስሳነሂ የሐውር ምስሌነ ወኢነኀድግ ወኢምንተኒ እስመ እምኔሁ ንነሥእ ለመሥዋዕተ እግዚአብሔር አምላክነ። ወንሕነሰ ኢነአምር ምንት ውእቱ ተጸምዶ ለእግዚአብሔር አምላክነ እስከ ንበጽሕ ህየ። ወአጽንዐ እግዚአብሔር ልቦ ለፈርዖን ወአበየ ፈንዎቶሙ ለደቂቀ እስራኤል። ወይቤሎ ፈርዖን ለሙሴ ሑር እምኀቤየ ወዑቅ ርእሰከ ዳግመ እንከ እመ ርኢከ ገጽየ ወእምከመ ርኢኩከ ዳግመ ትመውት። ወይቤሎ ሙሴ ኦሆ ኢይሬኢ እንከ ገጸከ።